hkam a, hpayan lit de ကိုးကွယ်ခြင်း ဖြစ်တယ်။ မှန်သောကိုးကွယ်ခြင်းနဲ့ ကိုးကွယ်ရမယ်။ အဲကြောင့် ယနေ့ လူ့ရဲ့ဘဝအသက်တာမှာ ယနေ့ သေရင် မပြီးဘူး၊ မပြီးပါ။ တမလွန်သွားရမယ်။ ဘယ်သွားမှာလဲ။ ဒါ အင်မတန်အရေးကြီး။ လူ့ရဲ့ဘဝအသက်တာမှာ အပြစ်ရှိရင် ဘယ်သွားမလဲ။ အပါယ်သွားမှာ။ ဘယ်ဘာသာနေနေနော်၊ ဘာလူမျိုးဖြစ်နေပါစေ။ ဘုရားက မျက်နှာလိုက်တဲ့ ခွဲခြားတဲ့ဘုရားမဟုတ်ဘူး။ အပြစ်ကို အင်မတန်ရွံရှာတဲ့ဘုရားဖြစ်တယ်။ ဘုရားပဲရွံတာမဟုတ်ဘူး။ ဘယ်သူလဲရွံတယ်။ လူတွေလည်း။ သူများအပြစ်လုပ်ကြည့်လေ။ သူများကို မျက်နှာမရှုံးပြဘူးလား။ သူနဲ့ပေါင်းဖော်ချင်လား။ ပေါင်းဖော်ချင်။ မပေါင်းဖော်ချင်။ ဒါကြောင့်လေ မှန်သောကိုးကွယ်ခြင်းနဲ့ နှံဝတ်နဲ့သစ္စာနဲ့ ဘယ်လိုကိုးကွယ်မလဲဆိုတော့ သိဖို့အရေးမကြီးဘူးလား။ Okay အဲ့တော့ တရားတော်မှာပါတဲ့အရာကို ကျွန်တော်ကြည့်ရအောင်နော်။ ဒီနေ့ဒါက ကျွန်တော်ခရစ်ယာန်တွေရဲ့အသက်တာနဲ့ပတ်သက်မှ ပိုပြီးနားလည်စေချင်တယ်နော်။ ခဏတော့ ကျွန်တော်ပြောတဲ့အခါမှာ နတ်ကိုကိုးကွယ်ခြင်း၊ လူကိုကိုးကွယ်ခြင်းနော်၊ တိရစ္ဆာန်ကိုးကွယ်ခြင်း၊ လူလက်နဲ့လုပ်တဲ့အရာတွေကိုးကွယ်ခြင်းနဲ့ပတ်သက်မှ မိစ္ဆာဒိဋ္ဌိ မှားသောကိုးကွယ်ခြင်းဖြစ်တယ်ဆိုတော့ ပြောပြချင်။ အခုဒီနေ့ ကျွန်တော် ဘုရားကိုကိုးကွယ်တဲ့ ခရစ်ယာန်အသိုင်းအဝိုင်းမှာရှိနေတဲ့နော်၊ ခရစ်ယာန်အသိုင်းအဝိုင်းနဲ့ ဘုရားကို စစ်မှန်တဲ့ဘုရားကိုကိုးကွယ်တဲ့လူရဲ့အသိုင်းအဝိုင်းကိုကြည့်ရအောင်။ ကဲဆိုရင် ကမ္ဘာဦးကျမ်း အခန်းကြီး 4 1 ကနေ 7 ထိ ကျေးဇူးပြု ကျွန်တော်ညီလေးတယောက်ဖတ်ပေးပါဦး။ Okay ကျမ်းစာအုပ် ထိုနောက် လူအာဒံသည် မယားဧဝနှင့် ဆက်ဆံသဖြင့်၊ ဧဝသည် ပဋိသန္ဓေယူ၍ ကာအိနကို ဘွင်းမိ